ຊື່ມືດ ຊື່ມືດ. ບໍ່ເປັນຫຍັງ ດຽວນີ້ແຂງແຮງຢູ່. ໂອເຄ ດຽວໄປລຸຍຕົມຕໍ່. ອັນແລງມັນຈະແລງໝົດເລີຍ. ແຕ່ວ່າອ້າຍຢາກຖາມຄຳຖາມໜຶ່ງວ່າ ພວກນ້ອງເຄີຍເຫັນເຂົາເຈົ້າລົງໄປໃນບໍ່? ເຂົາເຈົ້າລົງໄປຕະຫຼອດ. ເຂົາເຈົ້າລຶ້ງແມ່ນບໍ່? ມັນມີບ່ອນໃຫ້ເຂົາເຈົ້າຫຼົບໄພບໍ່? ອ້າວ ທຸກຄົນ ມັນຊິພາມາເບິ່ງເນາະ ການລຳລຽງຜູ້ທີ່ຕິດຢູ່ໃນຖ້ຳອອກມາຄົນທຳອິດເນາະ ວ່າມັນເປັນແນວໃດ ແລ້ວກໍຄວາມຍາກລຳບາກມັນສ່ຳໃດເນາະ. ດຽວເຮົາໄປເບິ່ງຄລິບນຳກັນກ່ອນເນາະ ແລ້ວຈຶ່ງມາຟັງສຽງສຳພາດຈາກຜູ້ທີ່ອອກມາກ່ອນຫັ້ນເນາະ ວ່າມັນເປັນແນວໃດ ຄວາມຍາກລຳບາກຂອງມັນເນາະ ແລ້ວກໍສອງຄົນນັ້ນທີ່ຫາຍໄປຫັ້ນນະ ແລ້ວກໍໄປຢູ່ໃສເນາະ ຢູ່ໄລຍະຫ່າງປະມານເທົ່າໃດ. ດຽວເຮົາຈະພາທຸກຄົນໄປເບິ່ງຄລິບການລຳລຽງຄົນທຳອິດອອກມາກ່ອນເນາະ. ມາກີ່ຄົນ? ພີ່ໂກມາກີ່ຄົນ? ພີ່ໂກມາກີ່ຄົນ? ຄົນດຽວ. ໂອເຄ ກົດ ກົດ ໂອເຄບໍ່? ໂອເຄບໍ່? ໂອເຄ ໂອເຄບໍ່? ໂອເຄ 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 ໜຶ່ງຄົນຄັບ ໜຶ່ງຄົນ. ດຽວ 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 ຂໍ ຢ່າ ໃຈເຢັນ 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 ຄ່ອຍໆ ຄ່ອຍໆ. ມັນຕຸກ ເຈັບຫຼັງ. ໂອເຄ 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 ພໍຄານໄດ້ບໍ່? ພໍຄານໄດ້ຢູ່ບໍ່? ໂອເຄ ໂອເຄ ໃຈເຢັນ ໃຈເຢັນ. ແປັບໜຶ່ງ ແປັບໜຶ່ງ ໄດ້ເລີຍ ໄດ້ ໂອເຄ ໂອເຄ ດຽວ ບໍ່ຕ້ອງເຝົ້າ ບໍ່ຕ້ອງເຝົ້າ ໃຈເຢັນ ໃຈເຢັນ ໃຈເຢັນ. ດຽວ ໃຈເຢັນ ໃຈເຢັນ. ພໍຄານໄດ້ບໍ່? ພໍຄານໄດ້ຢູ່ແມ່ນບໍ່? ເອົາມາແຄ່ຄົນດຽວ ມິໂກະ ໃຊ່ໄໝ? ມິໂກະຈະ go go now. ແປັບໜຶ່ງ ແປັບໜຶ່ງ ໃຈເຢັນເດີ ໃຈເຢັນ. ໂອເຄ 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 ໄດ້ຢູ່ ໄດ້ຢູ່ ແຕ່ກິນແຂນ ເຈັບແຂນ ເຈັບ. ໂອເຄ ມິໂກະ. ແລ້ວຄີບອກໄວ້ໜ່ອຍ. ສັ່ງເຂົາໄປແປງທາງ ໝ່ອງອັນ ໄປແລ້ວຈ້ະ ອອກແລ້ວ ໃຫ້ ມາເລັວ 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 ພີ່ບອນອ່ະ ຮະ ມາ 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 ຂໍເຈັບມືດ້ວຍຈ້ະ ມືມັນບາດແຜ. ອໍ ຍັງໄດ້ບໍ່? ຍັງໄດ້ ຍັງໄດ້. ໂອ້ ໄກ ໂອເຄ ໂອເຄ ໂອເຄບໍ່? ໂອເຄບໍ່? ນັ່ງ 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 ນັ່ງລົງ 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 ໂອເຄ ນັ່ງກ່ອນ ນັ່ງກ່ອນ ນັ່ງລົງ ນັ່ງລົງ ໃຫ້ເຂົານັ່ງ ນັ່ງລົງ ນັ່ງລົງ ເຂົາເປັນທາງຂອງເຂົາ ຂໍເປັນຕົ້ມ ນັ່ງ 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 ດີໆ ດີບໍ່? ກົດຖ່າຍ ໃຈເຢັນ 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 ໃຈເຢັນ. ເສຍຫົວ ເສຍຫົວແລ້ວນີ້ ເສຍຫົວແລ້ວນີ້. ຢ່າລົງມາ ໂອເຄ ຮັບຕໍ່ເລີຍ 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 ດຽວ ຢ່າກະຊາກ ຢ່າກະຊາກ ເບົາໆ. ຢ່າຈັບກົ້ນ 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 ລືມບອກ. ປ່ຽນເຄື່ອງ ປ່ຽນເຄື່ອງ. ມານີ້ກໍໄດ້. ຕົບມື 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 ຕົບມື. ເອົາ ຢ່າລຸມຫຼາຍເດີ ຖອຍ ຖອຍ. ດຽວເຮົາໄປຟັງສຽງສຳພາດຄົນແລກທີ່ອອກມາໄດ້ຈາກຖ້ຳກ່ອນເນາະ. ດຽວ ອັນແລງມັນຈະແລງໝົດເລີຍ. ແຕ່ວ່າອ້າຍຢາກຖາມຄຳຖາມໜຶ່ງວ່າ ພວກນ້ອງເຄີຍເຫັນເຂົາເຈົ້າລົງໄປໃນບໍ່? ເຂົາເຈົ້າລົງໄປຕະຫຼອດ. ເຂົາເຈົ້າລຶ້ງແມ່ນບໍ່? ມັນມີບ່ອນໃຫ້ເຂົາເຈົ້າຫຼົບໄພບໍ່? ມັນມີບ່ອນທີ່ເຂົາເຈົ້າສາມາດມີຊີວິດລອດຢູ່ແມ່ນບໍ່? ມີ ແຕ່ວ່າຢ້ານບໍ່ທົນໜາວຫັ້ນ. ອໍ ໜາວແຮງ. ດຽວນີ້ອ້າຍຢາກຖາມວ່າ ຈຸດທີ່ພວກນ້ອງຄິດວ່າລາວໄປຫັ້ນ ມັນໄກຈາກຈຸດທີ່ພວກອ້າຍໄປພົບນ້ອງຫັ້ນໄກບໍ່? ໄກ ປະມານຈັກແມັດ? ໂອ້ ເອົາສະເກນມາເລີຍ. ເປັນ 500 ແມັດ. ຮະ? ຮອດ 500 ແມັດຫວາ? ມັນຫຼາຍແຍກ ມັນທາງແຄບ ຄ່ອຍໄປ. ບ່ອນເຂົາຂຶ້ນຫັ້ນ ຊິລີ້ນຳ ມີບ່ອນສູງແຫຼະ. ແຕ່ວ່າມີບ່ອນລີ້ສູງບໍ່? ໂອ້ ວ່າໜາວ ບ່ອນເຮົາຢູ່ຫັ້ນ ຖືວ່າປອດໄພສຸດ ແຮງໜາວ ຊິຕາຍ. ຍັງໜາວແມ່ນບໍ່? ໂອເຄ. ອັນນີ້ກໍເປັນສຽງການສຳພາດຈາກຄົນທີ່ອອກມາຈາກຖ້ຳຄົນແລກເນາະ ກະທີ່ລາວວ່າຫັ້ນແຫຼະເນາະ ຂ້າງໃນມັນກໍໜາວ ເຊິ່ງໜາວແນ່ນອນຢູ່ແລ້ວເນາະ ເພາະວ່າຢູ່ໃນຖ້ຳເນາະ ມັນເຢັນ ມັນໜາວ ເພາະວ່າມັນມີນ້ຳຂັງ ແລ້ວກະມັນມີລົມພັດຕະຫຼອດເວລາແຫຼະ ຢູ່ໃນຖ້ຳເນາະ ສະນັ້ນເຮັດໃຫ້ອາກາດໜາວ ຖ້າທົນໜາວບໍ່ໄດ້ກໍຖືວ່າສອງຄົນນັ້ນເນາະ ຈັກຊິເປັນແນວໃດ ຊະຕາກຳຕອນນີ້ ເພາະວ່າໄປໄກຈາກທີ່ຫ້າຄົນຢູ່ນີ້ກໍໄກເຕີບເນາະ. ກະເຮົາມາເບິ່ງວິທີການລຳລຽງອອກມາຄົນແລກນີ້ກະມັນບໍ່ແມ່ນເລື່ອງງ່າຍເນາະ ເພື່ອຊິອອກມາໄດ້ນີ້ກະຕາມທີ່ທຸກຄົນເຫັນເນາະ ເພາະວ່າຢູ່ໃນຖ້ຳຫັ້ນນະ ມັນຄ່ອນຂ້າງຈະແຄບ ແລ້ວກະໄປຍາກເນາະ. ການທີ່ຈະເອົາຄົນຄົນໜຶ່ງອອກມານີ້ ມັນບໍ່ແມ່ນຄົນທີ່ຈະແຂງແຮງເນາະ ເປັນຄົນທີ່ຢູ່ໃນອາການປ່ວຍແດ່ເນາະ ແມ່ນບໍ່? ອ່ອນເພຍເນາະ ເພາະວ່າຂາດທາດອາຫານເປັນມາຫຼາຍວັນແລ້ວ ເພາະວ່າເນາະ ເພື່ອຈະອອກມາໄດ້ນີ້ກະ ການເດີນເທົ້າເດີນຫຍັງ ມັນກະຄ່ອນຂ້າງຈະຍາກ ແລະກະລຳບາກເນາະ. ແມ້ແຕ່ຄົນແຂງແຮງ ຄືໜ່ວຍກູ້ໄພທຳມະດານີ້ເນາະ ເວລາເຂົ້າໄປມັນກະຍັງຄ່ອນຂ້າງຈະຍາກແຫຼະເນາະ. ຊ້ຳບໍ່ໜຳ ເວລາລຳລຽງຄົນອອກມານີ້ແມ່ນບໍ່ ເພື່ອຊິໄດ້ຄົນໜຶ່ງ ກໍເບິ່ງເອົາພີ່ນ້ອງ ມັນບໍ່ແມ່ນເລື່ອງງ່າຍໆ ມື້ລະຄົນນີ້ກໍຍັງຍາກແຫຼະ ເພື່ອຊິລຳລຽງອອກມາໄດ້ນະ ເພາະວ່າຮູຖ້ຳຫັ້ນນະ ເບິ່ງເອົາ ມັນບໍ່ໄດ້ເປັນຮູທີ່ຊື່ເນາະ ເພາະວ່າມັນເປັນຮູໂຄ້ງ ແລ້ວກໍແຄບແມ່ນບໍ່ ແລ້ວກໍໄດ້ມຸດໄປບາງທີ່ບາງບ່ອນແມ່ນບໍ່. ສະນັ້ນຊິເຮັດໃຫ້ການລຳລຽງນີ້ຄ່ອນຂ້າງຈະຍາກ ແລະກໍລຳບາກເນາະ. ສະນັ້ນຜູ້ທີ່ຢູ່ໃນຖ້ຳ ຫຼືວ່າຜູ້ທີ່ຕິດຖ້ຳ ຍັງມີອາການປ່ວຍ ແລ້ວກໍຄວາມອ່ອນເພຍມັນຍັງມີຢູ່ເນາະ. ສະນັ້ນຈຶ່ງເຮັດໃຫ້ບັນຫາໂຕນີ້ລະ ໃນການລ່າຊ້າເນາະ ທີ່ຈະເອົາອອກມາໄດ້ທີລະຄົນນະ. ແລ້ວກໍລໍຕິດຕາມຕອນຕໍ່ໄປພີ່ນ້ອງເອີຍ ວ່າສອງຄົນນັ້ນຈະພົບເຫັນຫຼືບໍ່ເຫັນເນາະ ເພາະວ່າຕາມການສຳພາດຂອງນ້ອງຄົນນີ້ກໍຄື ລາວວ່າຫັ້ນແຫຼະ ມັນຄ່ອນຂ້າງຈະໜີຂຶ້ນສູງເນາະ ທີ່ສູງເນາະ ແລ້ວກໍຮູເຂົ້າໄປຄ່ອນຂ້າງຈະຄົດໂຄ້ງໄປໂຄ້ງມາເນາະ ຄ່ອນຂ້າງຈະແຄບແດ່ນະ. ໜີຂຶ້ນທີ່ສູງແລ້ວບໍ່ສາມາດກັບລົງມາໄດ້ ກໍຍ້ອນນີ້ແຫຼະ ມັນໄປໄກແລ້ວເນາະ. ສະນັ້ນຈຶ່ງເຮັດໃຫ້ເວລາຍືດເຍື້ອໄປເປັນເວລາຫຼາຍວັນ. ສະນັ້ນຄວາມແຮງມັນກໍແຮງອ່ອນລ້າລົງລະ ສອງຄົນເນາະ ເພື່ອຊິໄປຮອດໄປເຖິງນີ້ກໍ ໂອ້ ກະສົມຄວນລະພີ່ນ້ອງເອີຍ. ກະເອົາໃຈຊ່ວຍທາງໜ່ວຍກູ້ໄພ ແລ້ວກະຜູ້ທີ່ຕິດຢູ່ໃນຖ້ຳເນາະ. ກະຂໍພາວະນາໃຫ້ເນາະ ທາງໜ່ວຍກູ້ໄພ ແລ້ວກະຜູ້ທີ່ຕິດຄ້າງຢູ່ໃນຖ້ຳເນາະ ໃຫ້ອອກມາຢ່າງປອດໄພເນາະ. ກະຂໍເປັນກຳລັງໃຈໃຫ້ທຸກໜ່ວຍງານ ແລ້ວກະທຸກໆຄົນທີ່ຮ່ວມແຮງຮ່ວມໃຈເນາະ. ກະລໍຖ້າລໍເບິ່ງເນາະ ລູກຫຼານໃຫ້ອອກມາກັບເຂົ້າມາສູ່ຄອບຄົວອີກຄັ້ງໜຶ່ງ. ກະລໍຕິດຕາມພີ່ນ້ອງເອີຍ.